ክርን ሰእዮብ። ሰላም ዐለይኩም። ሐይሳም መተንስየት ክርን ሰእዮብ ዮም 8 ማርስ ሰነት 2024 ጅምዐት ቱ። እግል ዮም ለዳለ አክባር እግል እቅረብ እግልኩም። ክሰልፍ ርእስ አክባር። ሐሽም ሸዕብየት እት መዲነት ሄግ ዐገብ ቀርበት እቱ። አምኣት ኤረትርዪን ላጅኢን ምን አቶብያ አስክ ኡጋንዳ ተንክሮ። ለአበይ ርእስ አክባር ሰመ ጽናሕኩም ተፋሲል ልተላሌ እግልኩም። እተ እብ ሐሽም ሸዕብየት ትትመራሕ ለህሌት ኤረትርያ፣ ቅድየት ሕቁቅ ልእንሳን እስክ እለ ለገብአ ልግበእ ተሐስን ክም የርኤት፣ ናኢበት ሙዲር ሕቁቅ ልእንሳን መነዘመት ምጅልስ ቅራን ሐበረት። እብ ፍንቲት እት ቅድየት ሳጀኖት ኤረትርዪን እት ዳክል ወጠን ለገብአት ትግባእ ሰእየት ክም ኢተህይብ እንደ አሸረት ለበዐል ስልጠት፣ እብ ሰበብ ዐቂደቶም ቀደም 25 ሰነት ለሰጀነው ሙእሚኒን እስክ አዜ ክም ኢትደለው ሐበረት። እተ መናሰበት ፍንቱይ መታቤዕ ሓለት ሕቁቅ ልእንሳን ዲብ ኤረትርያ ዶክቶር መሐመድ ዐብዱሰላም ባቡክር፣ እት ኤረትርያ ኩሉ አንወዓት ኪደት ሕቁቅ ልእንሳን ክመ ዐለዩ ለአተላሌ ክም ሀለ አከደ። ሐሽም ሸዕብየት እት ምልክየት ቃኑን፣ ሽቅል መአሰሳት፣ ሕዱዳ ለኢልትደለ ክድመት ዐስከርየት፣ ተጀሜዕ፣ ሕርየት ረአይ፣ ሑር ሰሓፈት፣ ሕርየት ደያናት፣ ስጅን አምበል ዘንብ፣ እቅትጣፍ ወእክትፋእ ክምሰልሁመ፣ ምስል መአሰሳት ሕቁቅ ልእንሳን ምን ናይ መንጠቀት ወዐለም ክምሰል ኢልትፋሀም፣ ወዲብ እሉ ኩሉ ተሐስን ለአርኤ ክም ይሀለ፣ ፍንቱይ መታቤዕ ሓለት ሕቁቅ ልእንሳን ዲብ ኤረትርያ ክል ሰነት ተቅሪሩ ክምሰል ቀድም ልትአመር። ለፍንቱይ ልኡክ ኤረትርያ እንደ አታ፣ ሓለት ሕቁቅ ልእንሳን ምን ቅሩብ እግል ልታቤዕ ለቀደመዩ ጠለብ፣ እስክ አዜ ከብተ ክም ኢራክበ እንደ አሸረ፣ ኤረትርያ እግል ልእተው እግል ልሰመሕ እሎም፣ ምጅተመዕ ዐለም ጅሁዱ እግል ለአተላሌ ጣልብ ሀላ። ወኪል ሐሽም ሸዕብየት እት ምጅልስ ሕቁቅ ልእንሳን፣ መታብዐት ፍንቱይ ልኡክ ሕቁቅ ልእንሳን መነዘመት ምጅልስ ቅራን እት አርድ ለህሌት ሐቂቀት ለተአክድ ኢኮን ምንመ ቤላ፣ ሓለት ሕቁቅ ልእንሳን ዲብ ኤረትርያ ተሐስን ተርኤ ህሌት እንዴ ቤላመ፣ እስባታት እግል ለምጽእ ኢቀድረ። ሐሽም ሸዕብየት ለዲብ ረአስ ሸዐብ ኤረትርያ ለወደዩ ኪደት ሕቁቅ ልእንሳን ክመ ዐለዩ ለአተላሌ ክም ህለ፣ ምን ምጅልስ ሕቁቅ ልእንሳን፣ መነዘመት ምጅልስ ቅራን፣ አምኒስቲ ኢንተርናሽናል፣ ልጅነት ደሐን ሰሐፊይን፣ ሙራስሊን በለ ሕዱድ ወብዕዳት እግል ሕቁቅ ልእንሳን ለልትጻገገ መአሰሳት እት ክል ሰነት ለቀድማሁ ተቅሪር ለአክድ። እት አዲስ አበባ ለነብሮ ኤረትርዪን ላጅኢን ምን አንፋር አምን ወሰብ ስልጠት ጀዋዛት አቶብያ መጽኦም ለሀላ ዝልም ወድቁጣት እግል ልርኢሞ፣ እብ ብዝሔ እስክ ኡጋንዳ እግል ልእተው ለሐውሎ ክምሰል ህለው ዔማታት ሐበረው። እትሊ ወቅት እሊ፣ ክል አምዕል እስክ 200 ኤረትርዪን ላጅኢን ካምፓላ ለአቱ ክምሰል ህለው እንደ አሸረው ለዔማታት፣ እት መዲነት ካምፓላ መሓግዝ አብያት ሰከን ልትርኤ ክምሰል ሀላ ሐበረው። ዲብ አቶብያ እት ረአስ ኤረትርዪን ላጅኢን ገብእ ለሀላ እቅትጣፍ ወሳጀኖት ምን ሰብ ስልጠት ላጅኢን ልትርኤ ለሀላ ዐደም እህትማም ብዝሓም ኤረትርዪን ሕሉል ክምሰል ሐግለው አስክ ድወል ጄራን ለአቱ ክምሰል ህለው ልትአመር። እትሊ ወቅት እሊ፣ እት ትግራይ ወመዲነት አዲስ አበባ ለልትቀጠፎ ወለልሳጀኖ እግል ልትዐጠቆ ማል ብዞሕ ክምሰል ልትጠለብ ወእሊ ክም ሽቅል እንዴ ትላመዳ ለአተላሌ ክምሰል ሀላ እንዴ አሸረው ለዔማታት፣ እብ ፍንቲት ለዲብ አዲስ አበባ ለነብሮ ላጅኢን እብ ኬንየ ወጅኑብ ሱዳን አስክ ኡጋንዳ ሳፍሮ ክምሰል ህለው ልትአመር። መሻክል ስያሰት ወአምን ሱዱፈ ለሀላ ሕኩመት ፈደራልየት ኢትዮጵያ፣ ለዲብ ረአስ ኤረትርዪን ላጅኢን ጀሬ ለህላ ጀራይም እህትማም እግል ተህቡ ቃድረት ክምሰል ይህሌት፣ ሰፋረት ሐሽም ሸዕብየት አዲስ አበባመ እግላ ኤረትርዪን ምን ብቆት እግል ልድሐኖ ለገብአት ትግበእ ከጥወት እግል ኢትንሰእ አዚም ሓርየት ክምሰል ህሌት ልትአመር። እብ ሕውነ እዳረት ቅስም ላጅኢን ወዓይዲን አቶብያ ወዩኤንኤችሲአር አስክ እለ ወሲቀት ላጅእ ለኢተህየበው ኤረትርዪን ላጅኢን እብ ሰብ ስልጠት ጀዋዛት ወአንፋር አምን አቶብያ ልሳጅኖ ክምሰል ህለው፣ ወለወሳይቅ ላጅኢን እግል ነአጀድድ ቱ እንዴ ቤለው ሽቁል እንቡት ለሀላ ቅስም፣ ወሳይቅኩም እግል ተአጅድዶ ምጽኦ ለቤለዮም ኤረትርዪን እንዴ ሳጀነዮም ማል ብዞሕ ጠልብ ምኖም ክምሰል ሀላ ልትሀደግ። እትሊ ወቅት እሊ፣ ካምፓላ ለእቱ ለህለው ኤረትርዪን ላጅኢን፣ ምስለ እብ ሰበብ ሐርብ ትግራይ ወዲብ ሱዳን ልትርኤ ለሀላ ሐርብ ለለጅአው መዋጥኒን፣ ብዝሔ ላጅኢን እግል ሕኩመት ኡጋንዳ ዐቢ ተሐዲ ጋብእ ክምሰል ሀላ ሙተቅበለት ሸርሖ። ለምን አቶብያ ወሱዳን እስክ ካምፓላ አትያም ለህለው ኤረትርዪን ላጅኢን፣ ምኖም ፋኢደት እግል ልርከቦ እንዴ ቤለው፣ አዝመት ልጁእ እት መስለሐቶም በዱላ ለህለው ኤረትርዪን ሰማስረ አብያት ሰከን፣ እት አቅለዮት አስዓር እጃር አብያት ሰከን ወከደማት ናይለ መዲነት ብዞሕ ተእሲር ዋድያም ክምሰል ህለው፣ ወእግላ መትከብታይ ጋሻ ላቱ ሸዐብ ወሕኩመት ኡጋንዳ እሊመ ብዕድ ተሐዲ ጋብእ ክምሰል ሀላ ልትአመር። ሓይሳም መተንሴት ክርን ሰእዮብ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንሴትና ዮም 8 ማርስ ሰነት 2024 ጅምዐት ቱ። ክትልና ዮም በርናምጅ ክርን ሰእዮብ ክልኦት መውዱዕ እንዴ ጸበጥና ማጽአምኩም ህሌና። ሰልፍ፣ ክላፋትና ዕምር ጥዉል እግል ዲክታቶረት ሐንቴ ለትብል አርእስ ለዳሌ ዝዓት ሰእዮብ። ካልኣይ መውዱዕና፣ መለሀይና ዓድል ሳልሕ ምስል ሙናድል ወልደሚካኤል መብራህቱ ወዲ ብላተ ለወደያ መቃበለት አወላይ ክፋል። መታብዐትኩም ወመሻረከትኩም ዲብ እንስኤ እብ ዝዓት ሰእዮብ እግል ነንብት። ክላፋትና ዕምር ጥዉል እግል ዲክታቶር። ንዛም ጀብህት ሸዕብየት ወመንበሀ እስያስ አፈወርቂ፣ ቅሩብ ወገና እንዴ ፈንፈነዮም በኖም እተ ዕዙላም እቱ ለህለው ወዲክታቶር ዕምር ስልጠቱ እግል ለአትራይም ፈተጅ ጋነ እተ ፈትሽ እቱ ለሀላ ወቅት፣ ክእነ እንዴ ሴንግ፣ ለአርወሐት እግል ትፍገር ሕነ እዴነ ሓበርነ ምን ገብእ፣ ዲመ እት አፈሬር እት እንቱ እግል ልንበር ቱ። እትሊ ወቅት እሊ ዲክታቶር እስያስ አፈወርቂ ወሕኩመቱ፣ እት ወሳይል እዕላም ልግበእ ወእት ገጽ እት ገጽ እት ቀደም ሸዐብ ኤረትርያ እግል ልብጠሮ ቃድራም ይህለው። አምበላ ሰነት ሐቴ ዶል አው ክልኤ ዶል እስያስ ኖሱ ዲብ ወሳይል እዕላሙ እንዴ ቀርበ ቅለው ወቅርጡጥ ለልትሃገዩ። ህቱ ወሕኩመቱ ምክራዮም ቅዊት ህሌት። ዲክታቶር እስያስ ዲብ እለ መቃበለቱ ለሓሪት ክመ ታብዐናሁ፣ ምነ በዲር ዐለያ ዝያድ ክምሰል ጀነነ እግል ኩሉ ዋድሕ ዐለ። እትሊ ኩሉ ሕክም ዓድል ወእብ ደስቱር ለትትመራሕ ደውለት ለለሐዜ መዋጥን እት ክእነ መስል ወቅት እዴሁ ምን ኢለሓብር ወምስል ምን ኢገብእ፣ ክላፋትና እት ወሰኮት ዕምር ዲክታቶር ዶር ዐቢ ክምሰል ለአገዴ ለለአትክሕድ ኢኮን። እት አባይከ በነት እንዴ ትትለከፍ ምን ትርኤ፣ እንታመ ምን ተሐምቅ ድርቦበት አትዐርያ ክመ ልትበህል፣ ሸዐብ ኤረትርያ ክል ዎሮት ክበ ቀድረ ንዳሉ እግል ለአተላሌ ወለአተርድ ክም ወጅብ ፊነ ለልትሐዝያ ኢኮን። እብ ዐዱ ወሸዐቡ ለልሀምም፣ ምን መጺጸት ሸዐቡ ለመጽጽ፣ እብ ምስተቅበል ውላዱ ለፈክር፣ ሞት ወፈነ ሸባባት ለትወጅዑ፣ ኩሉ መታክል ንዳል ወመሐለኪት ሄራር እንዴ ባተከ፣ አስክ ዐውቴ እግል ልብጸሕ፣ ሕበር እግል ልትበገስ ወአድሕድ እግል ልስመዕ ወልፍሀም ወጅቡ። ላኪን፣ በክት ኤረትርያ ወሸዐባቱ ገብእ፣ እተ ኢናፍዕ ወኢሸፌዕ ክላፋትነ ዐስተር ዐርጋም። አነ ሐይስ፣ አነ አምር፣ ወናየ ሌጠ ትግበእ ልትበህል ሐቆ ገብአ፣ ዓረዶት ዲክታቶር ሀሬት እንዴ በልዐቱ ባሕ ወአካን ብራቀ ገብእ። ዲክታቶር እስያስ ሒለት እንዴ ራክበ ኢኮን ነብር ለሀላ። ደርኩ ሌጠ ምን ተሐገላቱ እስክ እላ ካልእ ለሀላ። ክእነ ለመስል ዝሩፍ ሕነ አየ ህሌነ? ክም ሸዐብ አው ክም ምጅተመዕ ዶርነ ነአገዴ ህሌነ ገብእ? ክላፋትነ እንዴ ሸነክነ ወአድሕድ እንዴ ፈሀምነ፣ ዮም እት አውደቆት ዲክታቶር ወፈጅር እተ ትትበነ ደውለት ሐቅነ ምን እግል ልትአመር እግልነ፣ ምን ተጅርበትነ ቀዳሚት ብዞሕ እግል ንትዐለም ወጅብ። ምን ኩሉ ለተአግሄ ህዬ ወቀደም ለሀ ወለሀ እት አትሃወኖት ወምጭረት አድሕድ ሰኒ ፈዳብያም ብዝሓም ልትረአው ህለው። እሊ አትሃዋን ቅቡብ ወእበ አድሕድ ህዬ፣ እግል መስለሐት ዲክታቶር እስያስ ምን ኢገብእ፣ እግል መስለሐት ኤረትርያ ወሸዐበ ክም ኢኮን፣ ኩሉ ለለአምረ አማን ተ። ክመ እት መሰል፣ እንዴላ ብእሲ ትርኤ ለመተርአስ ተአዳሌ ልትበሀል፣ እተ ምዶል ምን ዲክታቶር እግል ትትባለሕ ቱ ለኢትትአመር ኤረትርያ፣ ውንን ወቅብብ አድሕድ፣ ደያነቼ ወደያነትከ፣ ገቢለቼ ወገቢለትከ፣ ዐጄ ወዐድከ ወመንጠቀቼ ወመንጠቀትከ እቡ ለትከወነ ሓዛብ ወሐረካት ሽሉል እት እንቱ ክምሰል ነብር ገብእ። ሰበቡ ህዬ፣ ምጅተማዕ እብ ተማሙ ስሜት አለቡ ተርፍ። ረብዕ ለዐረቢ ለእግደ ዕንዳቄሁ ወጽዋሩ ተጠውር ተክኖሎጂ፣ ወሳይል እዕላም ዓም ወተዋስል እጅትማዒ ዐላ ወሀላ። እሊ ተጠውር እሊ ላኪን፣ እግልነ ኤረትርዪን ዕንታት አድሕድ ለእንቃጥሕ እቡ፣ ቀበል አድሕድ ለእንቀብብ እቡ መሻቀዪ፣ ሀሮር ከብድና ዲብ አድሕድ ለነበርድ እቡ ስላሕ ጋብእ እግልነ ሀላ። አባይነ ቀደሚነ ዐድ ጸዕዳ እንዴ እንርእዩ፣ ዲብ አድሕድ እንዴ ሰላጥነ፣ አምዕልከ ክተ ነሐዝያ ለህሌነ፣ እብ ሰላም ለእነብር እተ ለንተምኔ ኤረትርያ፣ ሐቴ እግል ተአምጽእ እግልነ ለኢትቀድር ቅድየት እንዴ ረፍዐነ፣ ፍላን ወዕላን እት እምብል እንውዕል ወንትመዬ ህሌነ። ወእሊ ህዬ ለእግል መስለሐትለ እንዴ ሼክም ነብር ሀላ፣ ሕክም ዛልም ቱ። እተ ገብእ ለሀለ ነሻጥ ስያሲ፣ ምነ ነአክተልፍ እቱ ለነተፍቅ እቱ በዜሕ። እሊ ህዬ ክም ሸዐብ ሐቴ ደውለት ብዞሕ ዲብ ሕድ ለለአቀርበነ አምር ዋቅዕ ብነ። ላኪን፣ እግለ ሑድ ለነአክተልፍ እቱ እንዴ በጭበጭነ፣ አውደዐነ ሰኒ ክምሰል ልትሐምረግ ወሓለት ደውለትነ ወሸዐብነ ክምሰል ልትኬለም እንወዴ። እብ መፋሀመት ወሕሽመት አድሕድ ዶል ገብእ፣ ክላፍ መሻሬዕ ስያሲ ርዝቅ ሐቴ ደውለት ክምሰልቱ፣ መሰል እግል ልግበእ እግልነ ለቀድራ የም አለበን ድወል ህለየ። ሰርና ገሌ ህዬ፣ እተ እብ ልጁእ ለመጽአናሀን ድወል ድሞቅራጥይን እንዴ ገብአነ፣ ሐቅነ ንትነፈዕ ከክም ምራድነ ነሐሬ ወእንከሬ፣ ወምን ገበይ ቃኑን ለፈግር አለብነ። ቅድየት ኤረትርያ ዶል እንረፌዕ ላኪን፣ ናየ ሌጠ ትግበእ ወህተ ትሰመዕ እንዴ እንቤ፣ እግል ብዕዳም ሐቅ ወጠንየቶም ወህውየቶም እንከልኦም። እለ ሓለት እላ ሰበት ጸብጠተናቱ ህዬ፣ እት ከንፈር ቀራር ነብር ለሀለ ዲክታቶር እሴኒ እግል ሐቴ እግል ንውደዩ ቃድራም ለይህሌነ። ምስል ነፍስነ እንዴ ትጋሜነ፣ እግል ዐውታነ ለቀድር አግቡይ ምን ኢነሐሬ፣ እለ እላነ እግል ትግበእ ቱ። ሓይሳም መተንስየትነ፣ ክላፋትነ ዕምር ጥዉል እግል ዲክታቶር እት ሐንቴ ለትብል አርእስ ዱሪ ለዐለት ዘዐት ሰእዮብ ተ ለሰመ ጸንሐኩም ወዲብለ። ታመት ህሌት። ኬረን ሰእዮብ። السلام عليكم ورحمة الله وبركاته. መርሐበ ብኩም ሓይሳም መተንስየትነ። ዮም ጋሻይ ብማጽአምኩም ህሌነ። ጋሻይነ ዮም ሙናድል ወልድምክኤል መብረህቱ፣ እብ ወዲ ብላተ ለልትአመር ቱ። ወልድምክኤል መብረህቱ እንሰር ምን ሱካን አልማንያ ቱ። ሙናድል ኤሪትሪ ምን ሱካን አልማንያ ዲብ ፍራንክፎርት ቱ። ምን መዋሊድ መዲነት ከረን ቱ። ሰነት 73 ዲብ ጀብሀት ተሕሪር እልትሓቀ፣ አስክ ሰነት 81 ዋሰለ። ምኑ ፍራንክፎርት አልማንየ ሰነት 82፣ ምን እለ ሳዐት እለ ዲብ ፍራንክፎርት ለነብር ህለ። ሙናድል ወዲ ምክኤል መብርሀቱ ወዲ ብላታ ምነ ወቅት ለሀ ካርጅ ለአተ ዲቡ ወቅት አስክ እለ ሳዐት እለ ምን ንዳል ግሱይ ኢኮኒ፣ ጀለ ተቅይር እንዴ ቤለ መውቅፉ ቅዩር ኢኮኒ። ወአስክ እለ ሳዐት እለ ዲብ ነሻጥ ስያሲ፣ ዲብ ገበይ ኢንተርኔት፣ ፌስቡክ፣ ዲብ አርድ ሙዛሀራት፣ ዲብ ኩሉ ለሻርክ ወለመርሕ ቱ። ሙናድል ወዲ ምክኤል መብረህቱ በዐል ዕያል ወአብ እብ ክልኤ አዋልድ ወክልኤ ውላድ ቱ። ፈእግል ነአስተብዴ ቱ። መርሐብ ብከ ሙናድል ወዲ ብላታ፣ ሰልፍ ከፎ ህሌከ? ሰኒ ሀሌና፣ ሰኒ ማስያም ኩልኩም ራድዮ ሳይብ፣ ሕውዬ ዓድል፣ ኩልኩም መተንሰየትና ሰኒ ማስያም ንብል ማለት ቱ። ተማም፣ ወዲ ብላተ አው ከህየ ወዲ ምክኤል፣ ወዲ ምክኤል ክም ወዲ ብላተ በለ ጥዕም እግልነ። ዮም ተጅርበትከ ዲብ እሊ ንዳል ስያሲ ስልሚ፣ እብ ሰላም ንዳል ዲብ ካርጅ ለህሌነ ዲብ ወቅት፣ ተጅርበትከ ዲበ እግል ንትሃጌ ቱ፣ ወተጅርበትከ እሊ ስኒን እሊ ኩሉ ለጸንሐካሁ ዲብ ካርጅ፣ ዲብ ተንዚማት ቱ አው ህዬ ዲብ ተንዚም ቱ ለትናድል ለዐልከ፣ ዲብ እለ ዮም እግል ንትሃጌ ቱ። አዜ እስኪ 30 ሰነት ዲብ ንዳል ሙሰላሕ፣ ዲብ ሐርብ ሓለፈየ ሸዐብ ኤረትርየ እግል ሕርየት፣ ወ30 ሰነት ብዕዳት ህዬ ሓርያት፣ ያኒ ሰላም እብ ንዳል ስልሚ፣ እኒ ንዳል ስልሚ ክእኒ ሰለማዊ ሰልፊ መስል፣ እብ ትግርኛ ሰለማዊ ሰልፊ ልበህል ሙዛሀራት፣ ወንዳል ስልሚ ዲብ ባልቶጋት ኩሉ ለሓለፍከ እንተ። እስኪ ዲብ እሊ ፈትረት እለ ናይከ ገምጋም እግል ተሀበነ። ከፎ ገይስ ሀለ እሊ ንዳል ስልሚ? እግል ምስኪን ተአኸርና? 30 ሰነት ብዞሕ ኢኮን ወዲ መብራት። ኦኬ። አወል፣ ምን 61 ሐታ 91 ንዳልና እግል ሸዐብና እግል ነሐርር ቱ፣ ኩሉ ንዳል ለገብአ ጀብሀት ትግባእ ወለ ሸዐብየት ትግባእ ማለት ቱ። አነ ወልደሚካኤል መብራህቱ ሰነት 73 ዲብ ጀብሀት ናድል ዐልኩ ማለት ቱ። ሐቆ እሊ ኩሉ ነወድዮ ለዐልና ለሕርየት እግል ዐድና እግል ነፍግር ቱ። ዐድና ሕርየታ ፈግረት 30 ሰነ ወደ ለንዳልና። ባዕድ 91 ከማን ኩሉ እቲ ለንወድዮ ለዐልና ንዳል እብ ሕርየትና በጻሕና ማለት ቱ። ዐሻን ኪዳ ሚ ቱ ባዕድ 91 እስከ ለሀሌና ዘበን 30 ሰነ ገብአ ለሕርየት ገብአ። መላኪን ሐቆ እሊ ሚ ወዴና እንብሉ ለሀላ ህግያ፣ ኩላህና እባ ንገይሳን ለዐልና ሰኒ ኢኮኒ ለንዳልና 91 ሐቆ አትመማ ዲብ ኤረትርያ ለሀላ ሕኩመት እግልና ሰኒ ኢወዳኒ፣ ለእግል ሸዐብና ሰኒ ኢወዳኒ፣ ኩሉ ሸዐብ ኤረትርያ አዜ እብ ኩሉ ሸነካት ሰኒ ሀላ ማለት ነው። አይወ። አይወ፣ ዋስል፣ ዋስል፣ ኦኬ። ሰኒ ሌከ፣ ሰኒ ሌከ። ኦኬ። አዘ ለትሐዜና ለሀላ፣ ንሕና አስክ አዘ እግልሚቱ ወሕደት እንደ ወዴና፣ እሊ አባይና እግል ነፍግሮ ኢቀደርናኒ። ኩሉ ልገይስ ለሀላ ንዳልና፣ እግልሚቱ እግል ኤረትርያ ሰላም እግል ትርከብ ቱ። መላኪን ለወሕደት ወጠንየት ንወድያ ለሀሌና፣ ምን 91 አስክ አዜ ሰኒ ትገይስ ይሀሌትነ። እሱ ለመሽክለት እሱ ሽወያ ሳዕደን። ተማም፣ ሰዓብ ኢኮን። እዘ እንተ ለምሽክለት አዜ አምጸካሃ፣ ሕነ ሰበት ውሕደት ኢወዴናኒ። አይዋ። ሰበት ውሕደት ኢወዴና፣ ለንዛም ናይ ህግደፍ ዲብ ዐድነ ለሀለ ሕኩመት አስክ አዜ ነብር ሀለ ብዙሕ ጀራይም እንደ ወዴ፣ ለመይት፣ አዳም መይት፣ ወአዳም እብ ሰፍረ መይት፣ ወአዳም እብ ስላሕ መይት፣ ወአዳም ኢልትዐለምኒ፣ ተዕሊም ይሀላኒ፣ ኩሉ እኪት ወዳ። ሕነ ህዬ ሐቴ እግል ኒዴ ኢቀደርናኒ፣ ሰበት ውሕደት አለብነ ትብል ህሌክ። አይወ። ተማም። አዜማ ለልብሎ አና ውሕደት ኢወዴናነ። ለውሕደት እግልሚ ኢወዴናሁ ኩላህና ነአምሩ ቱ። ኩላህና መናድሊን ዐልና እግል ኤረትርያ እግል ነሐርር ወሐቆ ሕርየት ሸዐብ ኤረትርያ አብ ሰኒ ኢኮን ለሀላ። ኩሉ መሽክለት ነአምር ቱ። መላኪን እምበል ውሕደት ንሕና ሐቴ እግል ኒዴ ኢንቀድርኒ። እሊ ውሕደት እግልሚ ለትሐዜና ሐቆ ንብል፣ ውሕደት ኩሉ ሸዐብ ኤረትርያ ምስል እንደ ገብአ፣ እሊ አባይ ናዩ ምን እግል ቀይር። እግል ቀይር ቱ፣ እግል ቀይር ቱ ወድያ ለሀላ ማለት ቱ። አዜ ለትሐዜና ለሀላ ኩሉ ውሕደት እንደ ወዴና ምስል እንደ ገብአና እሊ ቅያር ናይ ኤረትርያ፣ ሕኩመት ጀዲደት፣ ሕኩመት ዲሞቅራጥየት። ሕኩመት ጀዲደት ዲሞቅራጥየት ናመጽእ ቱ ማለት ቱ። ሽወያ ክትበርህ ምእንቲ ብትግርኛ ቁሩብ ክውስኸላ ደልየ ኣለኹ። አይወ፣ ድገም ዲ ሐበ። እወ፣ ሕጂ እንታይ እዩ እቲ ንሕና ካብ 91 ክሳብ ሕጂ ዘለናዮ ግዜ ብጣዕሚ ኣብ ሕማቕ ኩነታት ህዝቢ ኤረትራ ይነብር ከም ዘሎ ኩላህና ርዱእ እዩ ማለት እዩ። ሕጂ ነቲ ታሪኽ ክንትንትን ዘይኮናስ ነቲ ታሪኽ ዝሓለፍናዮ ካብ 91 ክሳብ ሕጂ ንዕኡ ከመይ ጌርና ክንቅይሮ ከም ዘለና ክንቃለስ ጸኒሕና ኢና ማለት እዩ። ኣብቲ ምቕያር ግን ብልክዕ ኩላህና ተሰማሚዕና ነዚ ዝኸይድ ዘሎ ኩነታት ናይ ሃገርና ክንቅይሮ ኣይከኣልናን ኣለና ማለት እዩ። እዚ ስለ ዝኾነ እቲ ምኽንያታት ብዙሕ ክቐርብ ይኽእል እዩ። እቲ ንቃለሰሉ ነበርና ታሪኽ ከኣ ኩሉ ንፈልጦ ኢና ማለት እዩ። እቲ ሕጂ ዘድልየና ዘሎ ለውጢ ኣብ ሃገርና ነዚ ስርዓት እዚ ከመይ ጌርና ክንቅይሮ ንኽእል ንዝብል ከም ኤርትራውያን ክሳብ ሕጂ ኣይበቓዕናን ኣለና። ዋስል እግልካ ወላ ከፌ? አይወ ዋስል፣ ደሐንቱ ምሽክለት ኢኮን፣ እግል ተአብርህ ምን ተሐዜ። አዜ አነ ለሰበብ ሚ ቱ ህዬ፣ እግልሚ ክና ገብአነ? አዜ ሕነ ውሕደት ኢወዴነ እምብል ህሌነ። እግልሚ ለተንዚማት አዜ ከም 30 ተንዚም ሀለ። ያኒ ወዲ ብላተ። 30 ተንዚም ገብአኩም ዲብ ፍራንክፎርት፣ ዲብ አልማንያ ወዲብ ለንደን ወዲብ፣ ያኒ ኩሉ ኦሮበ ዲበ፣ ያኒ ምንመ ጀብሀት አቴት በዝሐኩም፣ በዝሐ ለተንዚማት። እግልሚ በዝሐኩም፣ ያኒ ሽወየ፣ ያኒ ግትከምኩመ ኢቀደረኩም ለተንዚማት፣ ያኒ ሰለስ ተንዚም ሽወየ በዝሓሙ ምን ገብእ፣ ሰለስ አርበዕ ተንዚም ምን በጽሕ ምሽክለት ኢኮን፣ ላኪን 30 ተንዚም በዝሐ። ኦኬ። አና ለአምረ ለዐልኩ ተንዚም ጀብሀት ተሕሪር ዐለት። ኩሎም ተናዚም ከማን ዐሉ ዲብ ኤረትርያ ማለት ቱ። አና ለለአምሩ ምን ምሕዝነት ለበዳ ፊ አዲስ አበባ ሙእተመር ዋድያም ዐለው። ለሙእተመር ከማን እጅትማዕ ወደው። እግል ሳኑ ኢቀድሩኒ እሊ ውሕደት ማለት ቱ። ብምቕጻል እንታይ ክብል እየ ደልየ ዘለኹ ኣነ፣ ዋላ ብትግርኛ እንተ በለት ዝሓሸት ምእንቲ ነቲ ህዝቢ ክንጽረሉ። እወ፣ እዚ ዝሓለፍናዮ ቃልሲ ቀሊል ኣይነበረኒ። እቲ ናይ ሃገራዊ ሓድነት ክንብል ከለና፣ ሃገራዊ ስምረት ክንብል ከለና፣ ተሰማሚዕካ ምንባር እዩ ነይሩ። እቲ ምጅማር ናይቲ ቃልሲ ከኣኒ ብሓቂ ድሕሪ 91 ብዙሕ ኩነታት ኣብ ሃገርና ዝተራእየ ነይሩ ማለት እዩ። ካብቲ ተስፋ ተቐሚጡሉ ዝነበረ ሃገራዊ ምሕዝነት ተባሂሉ ኣብ ኣዲስ ኣበባ ናይ ዕርቂ ናይ ታሽሙ ኣኼባታት እካየድ ነይሩ ማለት እዩ። በዚ ምኽንያት እዚ ከኣኒ ኣብኡ ብስምምዕ ክውጻእ ኣይተኻእለን እዩ። ካብኡ ሓሊፉ እቲ ዘይመሰማምዒ ብፍላይ ኣብ ተጋድሎ ሓርነት ኤርትራ ዝነበሩ ውድባት እዮም። ኣነ ዝዝከረኒ ኣብቲ ግዜ እቲ 12 ውድባት ዝተፈላለያ ውድባት ተኣኪበን ነይረን። ናይ ጅሃድ ነይሮም፣ ናይ ሰውራዊ ባይቶ ነይሮም፣ ናይ ኢዲኤም ነይሮም፣ ካልኦት ውድባት ከማን ብብዝሒ ኣብኡ ተሳቲፎም ከም ዝነበሩ ይፈልጥ ማለት እዩ። እቲ ሽግር ግን ኣብኡ ተሰማሚዕካ ምውጻእ እዩ ነይሩ። እቲ ስምምዕ ግን ኣይተኻእለን ማለት እዩ። እቲ ሽግር ስለምንታይ መጺኡ? ብውሽጥኻ ብምትእምማን ክትሰርሕ ተደይክኢልካ ነቲ ዝኸይድ ነበረ ኩነታት ክትገጠም ኣይከኣልን እዩ ነይሩ ማለት እዩ። ሕጂ ካብዚ ዝተበገሰ ኣብቲ ግዜ እቲ ውድብ ተጋድሎ ሓርነት ኤርትራ ሰውራዊ ባይቶ ዓቢ ውድብ ዝነበረ እዩ። ኣነ ኣካል ናቱ ነይረ ማለት እዩ። ነዚ ነካይዶ ዝነበርና ቃልሲ ከኣኒ መጀመርያ እቲ ሃገራዊ ሓድነትን ሃገራዊ ሓይልን ከመይ ጌርካ ተቕውም እዩ ነይሩ እቲ ዕላማ ማለት እዩ። ኣብዚ ዓመተ ምህረት እዚ ግን ኣብ ኣዲስ ኣበባ ዝተኻየደ ታሽሙ እቲ ጉዳይ ጽቡቕ ክኸይድ ስለ ዘይተኻእለ ኣብ መንጎ ተጋድሎ ሓርነት ኤርትራ ሰውራዊ ባይቶን ኣብ መሰረታቱን ብዙሕ ምፍልላይ ተራእዩ ማለት እዩ። እቲ መሰረታት ዝጠልቦ ዝነበረ ጠለባት ብሓቂ ክንሪኦ እንድሕር ኮይንና ነቲ ዝተኻየደ ኣብ ኣዲስ ኣበባ ናይ ምሕዝነት ብግቡእ ክንከታተሎ ኣለና፣ ኣብ ሓድነት ክንመጽእ ኣለና ዝብል ርእይቶ ስለ ዝነበሮ በዚ ምኽንያት እዚ ከኣ ነቲ ዝኸይድ ነበረ ኩነታት ውድብና ተጋድሎ ሓርነት ኤርትራ ሰውራዊ ባይቶ ድሕሪ ሓደ ዓመት ዝኣክል ኣብ ምፍልላይ በጺሕና ማለት እዩ። ምስቲ መሪሕነትን እቲ መሰረትን ኣይተሰማምዐን ክብል ይደሊ ማለት እዩ። ብድሕሪኡ ቀጺሉ እቲ ኩነታት እንዳሓመቐ ምስ ከደ፣ ድሕሪ ሃገራዊ ምሕዝነት ኪዳን ተመስሪቱ፣ ኪዳን እውን ከምኡ እንዳበለ ክኸይድ ጸኒሑ ማለት እዩ። ግን ዘውፅኦ ውፅኢት ኣይነበረን። ስለምንታይ ንሕና መጀመርያ እቲ ሃገርን ህዝብን ይደድልየና ደኣ እምበሪ እቲ ስልጣን ይኹን ሃይማኖት ይኹን ወገን ይኹን ዓሌት እዚ ንዓና ዝምልከት ጉዳይ ኣይነበረን ማለት እዩ። ግን ከም ኤርትራውያን ብዝተፈላለየ መልክዕ ነዚ ተርእዮታት እዚ ከነዘውትር ስለ ዝጸናሕና እዩ እቲ ሽግራት ስጋብ ሕጂ ክንፈትሖ ዘይከኣልና ማለት እዩ። ሕጂ እውን እንተኾነ እቲ ዕድል ዝሃብናዮ ነቲ ስርዓት ኣብ ኤርትራ ዘሎ ንሕና ደንበ ተቃወምቲ ኢና። ምኽንያቱ ሓቢርና ክንሰርሕ ተንበቅዕ እዚ ኩሉ ሽግራት ከማን ኣብ ህዝብና ኣይምወረደን ዝብል ርእይቶ ኣለኒ። ቀጽል ዓንድር። እንተ በተንዚም ለናይከ ሰውራዊ ባይቶ፣ መጅልስ ሰውሪ ቱ ለዐለ። ሰሕ አማንቲ? አይወ፣ ዲብለ ተንዚም። ለተንዚም አዜ አይ፣ ኩሉ ተንዚም ከእንዴ ልትአሰስ፣ ወዲ ብላተ ቃኑን ለሀለ እግሉ። አይወ። ቃኑን ዳክሊ፣ ናይ ጅወ ቃኑን፣ ያኒ፣ በትግርኛ ዓንዲ ሕጊ ገለ ልቡሉ መስለኒ። ቃኑን ዳክሊ። እንቱም ለቃኑን፣ ያኒ፣ ለቃኑን ኢለሕተርሞን ከበለ ፍልል መጽእ፣ ግን መዳም ቃኑን ኢለሕተርም። ኦኬ። እዚ እንታይ መስለካ ዓድል፣ ኣነ ብግሁድ ክንዛረበሉ እንድሕር ኮይና፣ ዝኾነ ውድብ፣ መንግስቲ፣ ማሕበር፣ ስድራ ቤት ሕጊ ኣለዎ ናይ ገዝኡ። ግን ብሕጊ ከተኽብር እንድሕር ኮይንካ፣ መጀመርያ ነቲ እስኻ ትመርሖ ዘለኻ ገዛ ድዩ፣ ዋላ ውድብ ድዩ፣ ማሕበር ድዩ፣ እቲ ሕጊ ከተኽብረሉ ኣለካ ማለት እዩ። ልዕሊ ሕጊ ኮይንካ ትመርሕ እንድሕር ኮይንካ፣ ወላ ኣብ ስድራ ቤትካ፣ እቶም ስድራ ቤትካ ከማን ክቕበሉኻ ኣይክእሉን እዮም ማለት እዩ። ምኽንያቱ ልዕሊ ሕጊ ኮይንካ ትመርሖም ስለ ዘለኻ። ግን ብሕጊ ትመርሖ እንድሕር ሊኻ ንሓደ ስድራ ቤት ይኹን ውድብ ይኹን ወላ ማሕበር ብዘየገድስ፣ እቲ ሕጊ እንድሕር ተመርኲስካ እቲ ጸገም የለን ማለት እዩ። ኣብ ዝሓለፍናዮ ግዜ ግን ብሓቂ ክንዛረብ እንድሕር ኮይንና፣ እቲ ሽግራት ካብ ምንታይ መጽእ እንድሕር ነይሩ፣ ቀዳማይ ነገር ከም ኤርትራውያን ንሕና ናይ ነብሰ ምክብባር የብልናን። ሓደ። ካልኣይ፣ ኮፍ ኢልካ ንሽግር ንምፍታሕ ክሳብ ሕጂ ብቕዓት ኣየርእየናን ኣለና። ሳልሳይ፣ እቲ ርእይቶታት ናይ ህዝቢ ይኹን ናይ መሰረት እቲ መሪሕነት ብሕጊ ክምራሕ ጉባኤ ይገብር እዩ፣ ግን ነቲ ሕጊ ብዙሕ ኣይክተሎን ማለት እዩ ነይሩ ማለት እዩ። ሕጂ ካብዚ ዝተበገሰ ንነብሰይ ኣነ ኢለ ጥራይ በይነይ ክኸይድ እንድሕር ፈቲነ፣ እዚ ጸገም እዩ ማለት እዩ። ኣነ ንነብሰይ ግን ምስ ህዝበይን ምስ ውድበይን ብሓባር ኮይንና ክንምዕብል ኢና እንድሕር ኢለ ጥራይ ነቲ ኩነታት ክዕወተሉ ዝኽእል ማለት እዩ። ካብዚ መሰረት ዝተበገሰ ብዙሕ ዘረባታት ክዝረብ ይኽእል እዩ። እቲ ዝሓለፈ ተመኩሮታትና ብሓቂ ኣይገምገምናን። ከም ደንበ ተቃውሞ ወላ ሓደ ውድብ ይኹን ሰውራዊ ባይቶ ወላ ካልኦት ውድባት ይኹን ገምጊመን ኣብ ምንታይ ኢና ተጋጊና፣ ኣብ ምንታይ ኢና ካብ ህዝብና ሕጂ ድሕሪት ተሪፍና ኣለና ዝብል ገምጋም ስለ ዘይገበራ ስጋብ ሕጂ ኣብ ኮለል ይነብር ኣሎ ማለት እዩ። ሕጂ ግን እቲ ተስፋታት ከመይ ይመስል ክንብል እንድሕር ኮይንና፣ ህዝቢ ይደሊ ኣሎ እቲ ሃገራዊ ሓድነት፣ ሃገራዊ ሓይሊ ምቋም፣ ብኸመይ ኣገባብ ከማን ከቐውም ከም ዘለዎ ኩሉ ዝዛረበሉ ዘሎ ማለት እዩ። ሕጂ እውን ኣብ ግብሪ ክትውዕል ዘለዋ ነገራት እንድሕር ኮይና፣ ኩሉ ኤርትራዊ ናይ ነብሰ ሕልና ገይሩ ነቲ ዝተጋገዮ ጌጋታት ናይ ኣሪምካ ናይ ምምጻእ እዚ ሓላፍነት እዩ ማለት እዩ። ሓላፍነት እንድሕር ሊና ከኣ ነዚ ጉዳይ እዚ ኣብ ግብሪ ከነውዕሎ፣ ምኽንያቱ ህዝብን ሃገርን ኣብ ሕማቕ ኩነታት ተጨኒቑሉ ዘሎ ሰዓታት ስለ ዝኾነ፣ ንሕና ሕጂ እቲ ክንገብሮ ዘለና ነገራት ከም ህዝብን ከም ውድባት ይኹኑ ማሕበራት ይኹኑ ብዘየገድስ፣ እዚ እቲ ቀዳምነት ክንህቦ ዘለና ሃገራዊ ድሕነትን ህዝባዊ ድሕነትን እዩ ዝብል ርእይቶ እዩ ዘለኒ። እሞኒ እዚ ኸኣ ምሽብሻብ ይኸይድ ኣሎ። ስለምንታይ ክሳብ ሕጂ እቲ ሃገራዊ ሓድነት ኣይተረጋገጸን ንዝብል ግን ኩላህና ብልቦና ስለ ዘይቀረብናዮ ጥራይ እዩ። እቲ ቀዳምነት ንመን ክንህብ ከም ዘለና ስለ ዘይረጋገጽናዮ። መጀመርያ ሃገር እዩ፣ መጀመርያ ህዝቢ እዩ፣ ድሕሪኡ ኸኣ ሃገር እዩ። እቲ ሃገር ሒዝካ ኸኣ ንዝኾነ ይኹን ከኣ ንስልጣን ይኹን እቲ ዝኸይድ ዘሎ ኩነታት ናይ ሃገርና ከተረጋግጸሉ ትኽእል። ስልጣን ክትብል ከለኻ ከኣኒ ብሕግን ብቅዋምን ዝመጸ ስልጣን ደኣ እምበር ብኢድካ ተምጽኦ ስልጣን፣ እዚ ተመክሮታት ናይ 32 ዓመት ኣርእዩና ኣሎ ማለት እዩ። ከምዚ ክብል እፈቱ። ናይለ ዲበ ምግብለ ተንዚማት፣ እዘ እንተ ዲብ ናይ ተንዚምካ ትትአምር፣ አይዋ። ናይ ተንዚም ለናይከ ለእንተ ዐልከ ዲብ እግሉ ተአምር። ዲበ ምግብኩም ለምሽክለት ለመሻክል ለመጽአ ለመሻክል ኒበሉ፣ ብዕድ አነ ስሜት የአምር፣ ምክን ፍልልያት እበ ትግርንያ። ዲበ አይዋ። ምግብኩም ለዐለ መሻክል አው ከማን ክላፋት። አይዋ። ያኒ እብ ሚ ተ ለትርእየ ዐልከ፣ ያኒ ዲብ ስልጠት ክላፋት፣ ዲብ ስልጠት ምገብእ ክላፋት፣ ዲብ ያኒ ነዓር እምብሉ ስራዕ ፍንጌ አይዋ። ክልኦት፣ ያኒ መሰለን ያኒ ዲብ አርድ ልበአሶ፣ ለአርድየት ለአርድካት ልብሎ፣ ዲብ ስልጠት ልበአሶ አናቱ ለመስኡል እግል እግበእ ሐዜ፣ ያኒ ዲብ ስልጠት። አዜ እንትም ለበአስ ዲብ እሊ ሰውራዊ ባይቶ ለዐለ፣ እስኪ ናይ ሰውራዊ ባይቶ እግል ተአስለ። ለክላፋት ኦኬ። ዲብ ሚ ቱ ለዐለ፣ ያኒ ዲብ በስ ስልጠት ለዐለ። ክላፋት አይወ፣ በል፣ ዋስል። እወ፣ እቲ እክትላፋት ነበረ እንታይ እዩ ክንብል እንድሕር ኮይንና፣ ኣብቲ ኣመራርሓ ጽቡቕ ኣይነበረን በሃላይ ኣነ ማለት እዩ። ምኽንያቱ ንሕና ከም ሰውራዊ ባይቶ ኮይንና ክንቃለስ ከለና ኣብቲ ውድብ ጽቡቕ ኣረኣእያ ነይሩና፣ ጽቡቕ ስርርዕ ነይሩ። ኩሉ ክትሪኦ እንድሕር ኮይንካ ከኣ እቲ ሰውራዊ ባይቶ ዝበሃል ሰፊሕ እዩ ነይሩ። ብፍላይ ወጻኢ ዓቢ ግደ ዝተጻወተ እዩ። ምኽንያቱ ጽቡቕ ነገር ዝገበሮ ነይሩ ማለት እዩ። ምስ መሰረቱን መሪሕነቱን ኮይኑ። ግን ኣብቲ ኣገባብ ኣቀላልሳ ክንሪኦ እንድሕር ኮይንና ግን ልክዕ ብሕጊ ንኸይድ ኣይነበርናን። ጉባኤታት ይግበር ነይሩ እዩ። ጉባኤታት ክግበር ከሎ እቲ ኩሉ ሸነኽ ብረብሓ ናቱ ጥራይ ይርእዮ ነይሩ ማለት እዩ። ኣብቲ ውድብ ዝነበረ ናይ ሰውራዊ ባይቶ። ሕጂ እንታይ እዩ ምጽኢልና? ቀዳማይ ነገር እቲ ትመርሖ ዘለኻ መሰረታት ርእይቶ ክትቅበል ኣለካ። ርእይቶ ተቐቢልካ ከዓኒ እቲ ዘድልዮ ነገራት ከዓኒ ከተማልኣሉ ይግባእ ማለት እዩ። ኣብዚ ግን ኣብቲ ውሽጢ ዝነበረ ኣነ ከምቲ ዝፈልጦ ኣብ ጉባኤታት ምቅያር ኢልካ ከተምጽእ ትኸይድ፣ ግን እቲ ምቅያር ተምጽኦ ከመይ ጌርካ ናብ ስልጣን ጥራይ ትጸንሕ ኮይኑ ይስምዓኒ ኣነ ካብቲ ዝርኤኾ ተመኩሮታት ማለት እዩ። እቲ ሓደ ጸገምና ከኣ ናይ ስልጣን ምቅያር እዩ ነይሩ። ስልጣን ምቅያር ተዘይተረኺቡ ከኣ ምፍንጫል ይመጽእ ነይሩ። እዚ እቲ ተመኩሮ ዝርኤኾ ማለት እዩ። እቲ ምፍንጫል ከኣኒ ሰውራ ባይቶ ዓቢ ውድብ ከሎ ብዙሕ ተመኩሮታት ዘለዎ፣ ብዙሕ ክኢላታት ነበርዎ፣ ብዙሕ ካድራት ነበሮ ውድብ እዩ ማለት እዩ። ግን ኣብቲ ውሽጣዊ ኩነታት ናይቲ ቃልሲ ግን ነቲ ግርጭታቱ ክፈትሕ ከማን ብዙሕ ታሽሙ ኣየርአየን ነይሩ ማለት እዩ ኣብቲ ጉዳይ። ስለዚ ሕጂ እንታይ ንምባል እየ ኣነ እቲ ዝዛረብ ዘለኹ፣ እቲ ድሕሪ ሰውራዊ ባይቶ ኣነ ዝከረኒ ዳርጋ ኣርባዕተ ውድባት ካብ ሰውራዊ ባይቶ ጥራይ ዝተፈንጨላ ኣለዋ ማለት እዩ። ወላ ሓሙሽተ ውድባት ከማን ክኾና ይኽእላ እየን። መን ወመንተን? መን ወመንተን? እስኪ ስም ኣስማየን። እወ፣ ቅድም ሃገራዊ ጉባኤ ተባሂሉ ይጽዋዕ ነይሩ። ሰውራዊ ባይቶ ምስቲ ምፍንጫል ብፍላይ ምስ ተራእየ ኣብ ክልተ ተመቒሉ ነይሩ ማለት እዩ። ድሕሪ እቲ ምፍንጫል ናይ ሰውራዊ ባይቶ፣ እቲ ካብ ሰውራዊ ባይቶ ምስ ተፈንጨለ እቲ መሰረታትን እቲ ገለ መሪሕነታትን እንታይ እዩ ነይሩ ክንብል ድሕር ኮይንና፣ ሃገራዊ ጉባኤ ተባሂሉ ዝጽዋዕ ሓደ ውድብ ቆይሙ ማለት እዩ። ካብኡ ቀጺሉ እዚ ሃገራዊ ጉባኤ እንዳኸደ ከሎ ጉባኤ ናቱ ገይሩ ኣብ ሱዳን ብ2004 ኣነ እውን ተሳቲፈ ነይረ ነቲ ጉባኤ። እቲ ሃገራዊ ጉባኤ ከኣ ቀጻልነቱ ክገብር እምበኣር ሽዕኡ እንታይ ነይሩ፣ እቲ ስም ክንሕዝ ኣለና ዝብል ከማን እዩ ነይሩ ማለት እዩ። ምክንያቱ ክልተ ሰውራዊ ባይቶ ተባሂሉ ክጽዋዕ ስለ ዘይክእል ሲ፣ እቲ ስም ሃገራዊ ጉባኤ ንበሎ ዝብል ኣብ ሱዳን ዝኸድናሉ ጉባኤ ብሃገራዊ ጉባኤ ተጸዊዑ ማለት እዩ። ሓደ ውድብ ኮይኑ ማለት እዩ። ካብኡ ቀጺሉ እንታይ፣ እቲ ሃገራዊ ጉባኤ ክኸይድ ጸኒሑ ከኣኒ ግንባር ሃገራዊ ድሕነት ዝብል ከኣኒ ናይ ምፍንጫል መስመራት መጺኡ ማለት እዩ። ከምዚ እንዳበለ እንዳቐጸለ እቲ ግንባር ሃገራዊ ድሕነት ከኣኒ ንገዛእ ርእሱ ኣብ ክልተ ተመቒሉ ማለት እዩ። ካብዚ ዝተበገሰ ከኣኒ እቲ ግንባር ሃገራዊ ድሕነት ከኣኒ እንዳተፈናጨለ ዳርጋ እቲ ግንባር ሃገራዊ ድሕነት ሲ ብኣርባዕተ ውድብ ክትገልጾ ትኽእል ማለት እዩ። ካብቲ ሰውራዊ ባይቶ ኣትሒዙ ድሕሪኡ ሃገራዊ ጉባኤ ኮይኑ ይኸይድ ነይሩ ማለት እዩ። እዚ ግን ንኩላህና ረብሓ ኣይነበረን። ምክንያቱ ናይ ኩላህና ረብሓ ክኸውን ዝግብኦ ነበረ ኣብ ሓደ ውድብ፣ ኣብ ሓደ መትከል፣ ኣብ ሓደ ሕጊ ተቐይድካ ክትኸደሉ ትኽእል መንገድታት ፈጢርካ ምቅላስ ጥራይ እያ ነይራ እታ መድሃኒታ ማለት እዩ። ካብኡ ቀጺሉ ግን እቲ ውድባት ከምዚ እስኻ ትርእዮ ዘለኻ ኣብ ዓለምና ስጋብ 40 ገለ ዝጽብጸብ ውድባት እዩ ዘሎ። እዚ ግን መፍትሒ ክኸውን ከም ዘይክእል ከኣ ኩሉ ተማሂሩሉ። ሎሚ እቲ ክንገብሮ ዘለና ካብ ጌጋና ተማሂርና ገምጋም ጌርና ኣብ ሓደ ከመይ ጌርና ንመጽእ። ቅድም ሃገር፣ ህዝብን ሃገርን፣ ድሕሪኡ ከኣኒ እቲ ንደልዮ ዕላማ ብመትከል ክንቃለሰሉ ይግባእ ማለት እዩ። ንስልጣን ዝደሊ ከም ውድብ ድዩ ፓርቲ ድዩ ኮይኑ ክቐውም ይኽእል እዩ ማለት እዩ። ስለዚ ከምዚ ይመስል ነይሩ መስለኒ ኣነ፣ በቲ ኣነ ዝተመኮርኩዎን ዝተቓለስኩዎን ቃልሲ ማለት እዩ። ካልእ እቲ ንጥፈታት ናይቲ ውድብ ግን ብሓቂ ኣብ ጀርመን ኣብ ካልእ ዓለማትና እውን በቲ ዝኸይድ ነበረ ምንቅስቓሳት ናይቲ ውድብ ብመሰረታቱ ኣቢሉ ኣብ ጀርመን ሕጂ እቲ ዝዓበየ ግደ ናይ ቃልሲ እዩ ነይሩ። ብፍላይ ካብ 86 ዓቢ ፌስቲቫል ናይ ተጋድሎ ሓርነት ኤርትራ ሰውራዊ ባይቶ ተባሂሉ ዝጽዋዕ ነይሩ ማለት እዩ። እወ። ተማም። እለ ዘግ ንምጽኦት እብ ካልኣይ ክፋል፣ ወድንከ። ኦኬ። አነ ለሀገራዊ ባይቶ ለመጅልስ ለሀገራዊ፣ ሰውራዊ ባይቶ ሰውራዊ መጅልስ ሰውሪ ብዙሕ ነሻጥ ዐለ እግሉ ዲብ አልማንያ፣ ያኒ፣ እብ አልማንያ ለዐለ እግሉ ነሻጥ ሙምክን ደውለት ቱ ለዐለ ዲብ አልማንያ፣ ያኒ፣ ፌስቲቫላት ወከማን ዕላቃት ብዙሕ ዐለት እግሉ፣ ዕላቃት ምስል ድወልየ፣ ያኒ፣ አየ አካን ሀለ ግን ይበልት አደ እሊ ዲብ ካልኣይ ክፋል ወብዕድ ከማን ግን ንትሃጌ ቱ። አስክ እለ ሳዐት እለ፣ አስክ ካልኣይ ክፋል ንተላሌ። አይወ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።